Yes, come in. मत डाकले सर हाँ मत तमो डाकले सुनो ये लेटर और बैग नहीं तमे हमो घर को जीवो मैडम को दबो ओके आ कहिबो कि मु दे छी बोली आ गया जो गिफ्ट आ लेटर पठेली से सब खास लिसा को पाई थिला से तले गिफ्ट खोली देखिवे आ लेटर पढ़िवे निश्चय खुशी हिजबे आ मते संगे संगे फोन करिए सार तो एक कथा कहले को मैडम को देवी लिसा मैडम शारदा मैडम दुर्गा मैडम ना आउ थर जे पचारी आसे नहीं नहीं एनी हाउ आज प्रोजेक्ट पेपर सबमिट हवा दरकार ता संगे लीगल पेपर्स भी लिसन मु जहाँ कहली सेटा आग ओल्ड फैक्ट्री एक्सटेंशन प्लान परे इज दैट क्लियर कौन कहली बुझीगला ये सब ब्लडी एक्सक्यूज मत पसंद नहीं आज सुन एज पॉसिबल इस सबू पेपर्स को रेडी कर रख ओके सार तो बिजी अच्छा किसी कहले को मैडम मुझे जानवी कौन है गोवर्धन खुंटा बड़े एमती छिड़ा हीच कहीं मु किछि बुझी पारुनी माने शिव सर ए सब मैडम को देबा पे कहले किंतु शिव सर को घर तीन जण मैडम को मैडम को देबी किछि कहलेनी तमे पचारलोनी पचारबा पे जाई थिले सर फोन रे बिजी अछंती मते हाथ ठारे चली जेबा पे कहले मु पूर्ण डिस्टर्ब करबी ताहले सर रागी जेबे ओ तमे व्यस्त होनी देखिबा बैगटा देलो तो कंडे अच्छी पिला खेलना तमाने सार ये सब दुर्गा मैडम को दबा को कही कहीं दुर्गा मैडम महाबाग जा हाँ तुम्हें ठीक कह मु सतरे केड़े बोकाटा से किए जानी जे कौन कह बोका देल देल मो बैगटा देल मु जाए लिसा फोन उठूनी कहीं लिसा फोन न उठेबार कारण कौन तार किसी असुविधा है तो मो बेटा ठीक अच्छे तो
ଏମିତି ଅଭଦ୍ରଙ୍କ ଭଳିଆ କିଏ ବେଲ୍ ବଜାଉଛି? ମ୍ୟାଡ଼ାମ୍ ନମସ୍କାର, ଦୁର୍ଗା ମ୍ୟାଡ଼ାମ୍ ଘରେ ଅଛନ୍ତି କି? ମୁଁ କହିପାରିବିନି, ତାଙ୍କ ପାଇଁ ବ୍ୟାଗ୍ ଆଉ ଚିଠି ନେଇ ଆସିଥିଲେ, ଶିବ ସାର୍ ଦେଇଛନ୍ତି। ସାର୍ ଏସବୁ କେବଳ ଦୁର୍ଗା ମ୍ୟାଡ଼ାମ୍ଙ୍କୁ ହିଁ ଦେବାକୁ କହିଛନ୍ତି। ମୋତେ ସେ ବ୍ୟାଗ୍ ଦିଅ, ମୁଁ ତାଙ୍କୁ ଦେଇଦେବି। କିନ୍ତୁ ମ୍ୟାଡ଼ାମ୍ କହିଲି ପରା ମୋତେ ଦିଅ, ମୁଁ ଦେଇଦେବି। ହଉ ନିଅନ୍ତୁ। ମ୍ୟାଡ଼ାମ୍ ସେ ବ୍ୟାଗ୍ ଭିତରେ ଚିଠି ବି ଅଛି। ହଉ ତମେ ଯାଅ। ଆଜ୍ଞା। ଶିବ ସାର୍ ଦେଇଛନ୍ତି, କେବଳ ଦୁର୍ଗା ମ୍ୟାଡ଼ାମ୍ଙ୍କୁ ହିଁ ଦେବାକୁ କହିଛନ୍ତି। ସେ ବ୍ୟାଗ୍ ଭିତରେ ଚିଠି ବି ଅଛି। ସାର୍ ଏସବୁ କେବଳ ଦୁର୍ଗା ମ୍ୟାଡ଼ାମ୍ଙ୍କୁ ହିଁ ଦେବାକୁ କହିଛନ୍ତି। ସେ ବ୍ୟାଗ୍ ଭିତରେ ଚିଠି ବି ଅଛି। ସେ ଦୁର୍ଗାକୁ ଚିଠି ଦେଇଛନ୍ତି, ଏଇଟା ଆଉ ଲଭ୍ ଲେଟର୍ ନୁହେଁ ତ? To my dearest of all, to the love of my life, ତମେ ଜାଣିନ ମୁଁ ତୁମକୁ କେତେ ଭଲ ପାଏ। ତମେ ହିଁ ମୋର ସବୁକିଛି, ତମେ ମୋ ପ୍ରେମ, ତମେ ହିଁ ମୋ ପୃଥିବୀ। ଆମ ପ୍ରେମ ସମ୍ପର୍କ ମୋତେ ସବୁ ଖୁସି ଦେଇଛି, ତଥାପି ଅପୂର୍ଣ୍ଣ ମନେ ହେଉଛି। ଲାଗୁଛି ଯେମିତି କିଛି ଅଭାବ ରହିଯାଇଛି। ସେ ଅଭାବକୁ କିଏ ପୂରଣ କରିବ ଜାଣିଛ? ଆମ ରକ୍ତର ସନ୍ତାନ। ମୁଁ ଆମର ସେଇ କୁନି ଛୁଆକୁ ଖୁବ୍ ଶୀଘ୍ର ତମ କୋଳରେ ଦେଖିବା ପାଇଁ ଚାହେଁ। ତମେ ନିକଟ ଭବିଷ୍ୟତରେ ମା ହେବ, ସେ କଥା ଭାବି ମୁଁ କେତେ ଏକ୍ସାଇଟେଡ୍ ବୁଝିପାରିବନି। ଆଜି ସେଇଥିପାଇଁ ତମ ପାଖକୁ ପଠାଉଛି ମୋର ଗୋଟେ ଛୋଟିଆ ଭେଟି। ଆଶା କରୁଛି ତମକୁ ଭଲ ଲାଗିବ। ବାପା, ଆପଣମାନେ ସମସ୍ତେ ଘରକୁ ଯାଆନ୍ତୁ, ମୁଁ ଅଛି ମାନେ ଭାଉଜଙ୍କର କିଛି ବି ଅସୁବିଧା ହେବନି। ଏଠି ହସ୍ପିଟାଲରେ ଏମିତି କେତେ ସମୟ ମୁଁ ଗୋଡ଼ ହାତ ଯାକିକି ବସିବି କହିଲ? ପ୍ଲିଜ୍ ତମେ ନେଇକି ଛାଡ଼ି ଦେଇକି ଆସ। ତମେ ଏକୁଟିଆ ଚାଲିଯାଅ, ହେଲେ ଭାଉଜଙ୍କୁ ଏଠି ମୁଁ ଏକୁଟିଆ ଛାଡ଼ିଦେବି, କୁଆଡ଼େ ଯାଇପାରିବିନି। ଦୁର୍ଗା ପେଟରେ ଯେଉଁ ଛୁଆଟା ପଡ଼ୁଛି ଆଜ୍ଞା।
ମା ହେବାକୁ ଯାଉଛି। ନିଜର ପପୁ ସମ୍ପର୍କକୁ ଲୁଚାଇବା ପାଇଁ ସେ ମୋତେ ବାହାହେଇଛନ୍ତି, ମୋତେ ମୋହର ବନେଇ ଦେଇ ପ୍ରେମ ଲୀଳା ଚଲେଇଛନ୍ତି। ଏତେ ବଡ଼ ଦୁଃଖ ମୋ ସହିତ, ଏତେ ବଡ଼ ଚଳନା କଲେ ମୋ ସହିତ ସେ। ତମ ଜି ଜଣଙ୍କୁ ମୁଁ କେବେ ବି ଛାଡ଼ିବିନି, କେବେ ବି ଛାଡ଼ିବିନି ମୁଁ ତମ ଦୁଇ ଜଣଙ୍କୁ। ମୋ ସହିତ ଧୋକା କରୁଛ ତମେ, ଜଣକୁ ମୁଁ କେବେ ବି ଛାଡ଼ିବିନି, କେବେ ବି ଛାଡ଼ିବିନି, କେବେ ବି ଛାଡ଼ିବିନି। ଧୋକା ଦେଲ ତମେ ଦୁଇ ଜଣ ଯାକ, ମୋତେ ଧୋକା ଦେଲ, ଧୋକା ଦେଇଛ ତମେ ଦୁଇ ଜଣ, ମୋତେ ଧୋକା ଦେଇଛ। ଲିସା ଏଯାଏଁ ଫୋନ୍ କଲେନି କାହିଁକି? ମୋ ଲେଟର ଆଉ ଗିଫ୍ଟ ତ ନିଶ୍ଚୟ ସେ ପାଇସାରିଥିବେ। ଆସ ସାର୍, କଫି ସେଇଠି ରଖିଦିଅ। ଶୁଣ, ମୁଁ ଯେଉଁ ଲେଟର ଆଉ ବ୍ୟାଗ୍ ଦେଇଥିଲି ଘରେ ମ୍ୟାଡ଼ାମ୍କୁ ଦେବା ପାଇଁ ଦେଲ? ହଁ ସାର୍, ସେସବୁ ଲିସା ମ୍ୟାଡ଼ାମ୍ଙ୍କ ହାତରେ ଦେଇକି ଆସିଛି। ଓକେ, ଯାଅ ତମେ। ଲିସା ମୋ ଚିଠି ଆଉ ଗିଫ୍ଟ ନିଶ୍ଚୟ ପାଇସାରିଥିବେ, ତଥାପି ଏଯାଏଁ ସେ ଫୋନ୍ କଲେନି କାହିଁକି? ଲାଗୁଛି ଲିସା ମୋ ଉପରେ ବହୁତ ରାଗିଛନ୍ତି, ରାଗିବାର କାରଣ ବି ଅଛି। ୟା ଭିତରେ ଲିସାଙ୍କୁ ମୁଁ ସେତେଟା ସମୟ ଦେଇପାରୁନି, ଅଫିସ୍ ଆଉ ବିଜନେସ୍କୁ ନେଇ ମୁଁ ବହୁତ ବିଜି ରହୁଛି। ଭାଉଜ ଠିକ୍ କହୁଥିଲେ, ଜାଣି ଜାଣି ନହେଲେ ବି ଲିସାଙ୍କୁ ମୁଁ କିଛିଟା ନେଗ୍ଲେକ୍ଟ କରିଛି, ମୋତେ ତେଣୁ ତାଙ୍କୁ ମନେଇବାକୁ ହେବ। କିନ୍ତୁ କେମିତି, କ'ଣ କଲେ ସେ ମାନିବେ? ୟେସ୍, ଲିସାଙ୍କୁ ମନେଇବାର ବାଟ ହେଉଛି ଗୋଟାଏ, ଓହୋ ବୁଝିଲୁ ଦୁର୍ଗା, ଭଲ ହେଲା ଆଜି ଆମେ ଔଷଧ ନେଇ ଆଇଲେ। ବୈଦ ପୁଣି କିଛି ଦିନ ପାଇଁ ତାଙ୍କ ଗାଁକୁ ଯିବେ, ଆସୁ ଆସୁ ଡେରି ହେବ। ଆଜି ଯଦି ଔଷଧ ନ ଆଣିଥାନ୍ତେ ତାହେଲେ ବହୁତ ଅସୁବିଧା ହେଇଥାନ୍ତା। ଆରେ ତମେ ଦୁଇ ଜଣ ଯାକ କୁଆଡ଼େ ଯାଇଥିଲ? ତମ ଶ୍ୱାସ ଔଷଧ ଆଣିବା ପାଇଁ ଆମେ ବୈଦ ପାଖକୁ ଯାଇଥିଲୁ, ହେଲେ ତମେ କେତେବେଳେ ଆସିଲ? ଆଜ୍ଞା, ମୁଁ ତ ଏଇ ଟିକେ ଆଗରୁ ଆସିଲି। ଆଚ୍ଛା, ଇଏ ଆଦିତ୍ୟ ଆଉ ମୁନା ଏପର୍ଯ୍ୟନ୍ତ କ'ଣ ଅଫିସରୁ ଫେରି ନାହାନ୍ତି? ହେଇ ତ ଆଦିତ୍ୟ ଆସିଗଲାଣି,
अरे आदित्य तू आसिलु तो संगर कोन मुना आसिनी बाबा से ऑफिस रु गोटे कोडे गला आ मते कहला तर फेरु फेरु लेट हबो आ मना करछि हमें खाइला बेले ताको वेट करबानी बोली अच्छा शिफ फेरि बा करू मते लिसांग को सहित कथा पाको पड़िबो एपे जाय कथा हे जाउ छी दुर्गा तमे कोठे जाउ छ तमे के जा खाइबा पड़िबो बहुत भूख लागिला हाँ माँ मत भी बहुत भोक हूँ हौ दुर्गा गोटे काम कर एम आग पढ़ापढ़ी पड़ी कर दबा परे आमे खाइबा आ माँ तुम्हें फ्रेश होकर आस मु खाइबा पड़ुच रूम एते अंधार कहीं लिसा लिसा Happy birthday to you. Happy birthday to you. Happy birthday to you. Happy birthday, dear husband. Happy birthday to you. Happy birthday, dear husband. Happy birthday to you. Happy birthday to you. Happy birthday to you. Happy birthday, dear husband. Happy birthday to you. मो बर्थडे तुम मन थिला अच्छे सब मन अच्छे तुम प्रेम तुम प्रतिश्रुति मत देखे सब स्वप्न सब मन अच्छे तमें तमें भूली जाइ सेफ भूली जाइ तम मत यस भूली जाइ आई एम सॉरी लिसा I'm extremely sorry. No sorry. No thanks. And no excuses. Kahin ki na सॉरी कहबार समय आओ नहीं